ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና፣ ከአዜ እበ ዐበየ ርእሱ እግል አንብት። መርከዝ በቃዐት መአሰሳት ኤሪትርያ በራምጅ ሽቅሉ ጌመመ። ሳምን መትነዛም ሸባብ ሸቃላ ምዴርየት ዐሰብ እት ዮም 23 ፌብርዋሪ ተመ። ኤሪትሪ መጃግራይ ሄኖክ ሙሉ ብርሃን ዕዉት ቱር ሩዋንዳ 2023 ገብአ። ሰዳይት ዐስከርየት ድወል ምውዳቅ ጸሓይ እግል ዩክሬን ለልትቃወም አሴራር ገብእ ሀላ። ሩስያ አስክ ፖላንድ ትወድዩ ለጸንሐት ተስዲር ፔትሮል እግል ተአብጥሩ ቀረረት። እባ ዲብ አሜሪካ ጃሪ ለሀላ ቅርሲስ ሐድ ኦሮት ሚልዮን አብያት እምበል ካህርበት ከም ተርፋ ተሐበራ። ተፋሲል አክባር። መርከዝ በቃዐት መአሰሰት ኤሪትርያ ዲብ በራምጅ ሸቅሉ ህድግ ወዳ። ተፋሲል እሊ ከበር ምን መንሱር ዑስማን ታብዑ። መርከዝ በቃዐት መአሰሳት ኤሪትርያ፣ ናይ ሸቅል መሽተርከት ዲብ ለሐድረው ዲቡ እጅትማዕ፣ ወራታት ሽቅል ናይ ሰነት 2022 እንደ ጌመማ፣ ዲብ ስታት ሸቅል ናይ ሰነት 2023 ሀድጋ። ናይ ዶሉ ሙዲር ለመርከዝ ዶክቶር አቤል ሀብተማርያም፣ ዲብ ዓሙድ በቃዐት መአሰሳት፣ ወራታት እዳረት፣ ቀየሶት ፈዓልየት ሸቅል ወተፍሲር እዳረት ወአምር ክምሰልሁመ፣ ተርኪዝ ዲብ ፍገሪት ሽቅል ዲብለ ልብል ርእስ፣ እብ መጆብ ሓድረት ደረጀት ወእግል ልትበጸሕ ለልትኤተን ፍገሪት ሸርሕ ቀደመ። ዲብለ እጅትማዕ፣ ምን ሰነት 2022 ለሰርገለ በራምጅ ተእሂል፣ ሕፍዝ ወከደማት ነሲሐት፣ ክምሰልሁመ እዳረት ወማልየት፣ ምስል ስታት ሽቅል ናይ ሰነት 2023 እብ አትቃራን፣ እብ ለትከስሶም መስኡሊን ተቃሪር ቀርበ። እብ አሳስለ ተቃሪር፣ ዲብ ፍገሪት ለረከዛ ሸክል እዳረት፣ እዳረት መቅደረት አዳም፣ እዳረት ወማልየት ወስታት መሽሩዕ፣ መርሒት ወእዳረት ለረከዘ ተእሂላት፣ እብ ደረጀት ደረጀት እግል ለትፈናተያ መአሰሳት ተሀየበ። እምበል እሊ፣ ንዛም ምሂዝ መጃል ሐርስ ለከስስ ታያን ወከደማት ምክር፣ አስፈዮት ስታት ወጠን እዳረት ድዋር ኤሪትርያ፣ ክምሰልሁመ፣ በርናምጅ አደቀቦት በቃዐት ወመርሒት ወእዳረት አቅሊም ምግብ ምን ለእብ ተማመት ወእብ ክፋል ለሰርገለው በራምጅ ክምቶም ሸረሐ። ለሳደፈ መታክል እበ ከስስ ህዬ፣ መሓግዝ ሰብ መቅደረት ወአላት ሽቅል ክምሰልሁመ፣ ሕድድት መሻረከት አዋልድ አንሳት ምን ለአግደ ክምቶም በርሀ። መሻርከት፣ ዲብ አደብ ሸቃላ፣ ተጃርብ ወአርዛቃት እዳረት ዲብ ካርጅ ለነብሮ መዋጥኒን፣ እብ ዋጅብ እግል ልትአመር፣ ነዘሞት ወተርቲብ ለልትጀማዕ ሐብሬታት እብ ዋጅብ እግል ልትሸቀ ዲቡ፣ ልትሀየብ ለጸንሐ ናይ መደርሲን ድራሳት መራጅዐት እግል ልግበእ ዲቡ፣ ወዝያድ እግል ልትሸቀ ዲቡ፣ ንዝም ገበይ ሽቅል ወእብ እስትራቴጅያይ ስታት ለልትመረሕ ሽቅል አትናያት እግል ልግበእ ዲቡ፣ ክምሰልሁመ፣ መሰል ሰኒ ላቱ ተጃርብ ኤሪትሪ እዳረት ወዳሐት እግል ተሀለ እግሉ ወመሻረከት አዋልድ አንሳት እግል ትብዛሕ ለልትረከብ ዲቡ አራእ ቀደመው። ዲብ ደንጎባ፣ እግል ሐድ ሰማን መአሰሰት ተእሂል ሂበት፣ ይማም ጋብእ እግሉ ለህላ አትሓያስ በቃዐት ከደማት ወመርሒት እዳረት አቅሊም ምግብ አፍዓሎት፣ ንዝም መርሐለት ህድግ ሕበር፣ መትመካካር ወመባደለት ተጃርብ እዳረት እግል ተህሌ፣ መምርሕ ፍዕል ሰኒ ወአደብ ሸቃለ ሕኩመት እግል ልሸቀ ዲቡ ለለቀድር በራምጅ እግል ልትፈዐል፣ ክምሰልሁመ፣ አግቡይ ሜዛን በቃዐት ሸቃለ ሕኩመት እግል ልሸቀ ዲቡ ለከስስ ጎማት ወሕፍዝ እግል ልግበእ፣ ገሌ ምን ስታት ሽቅል ናይ ሰነት 2023 ክምቱ ተሐበረ። መርከዝ በቃዐት መአሰሰት ኤሪትርያ፣ አፍረዮት፣ ፈዳበት፣ ነቲጀት ለለሀይብ ወዲብ መአሰሳት መስኡልየት ርፍዐት ጠወሮት ወአስበቆት ምን ወርሕ አጎስት ናይ ሰነት 2006 ለቄማ መአሰሰት ሕኩመት ቱ። ነሐምደኪ መንሱር ዑስማን። ብንየት ባቅዕ ሸባብ መስኡልየት ኩሉ ታ እት ሐንቴ ላትብል ስቅራት እግል መደት ኦሮት ወሬሕ ለአተላላ ሳምን መትነዛም ሸባብ ሸቃላ ምዴርየት ዐሰብ እት ዮም 23 ፌብርዋሪ ተማ። ለሳምን ሰሚናራት፣ ዝያረት ዲብ ታሪካይ ወአካን ዐማር፣ ከምሰልሁማ ጅግራታት ማዕሉማት ዓማ ወርያደት ለከምከማ ክም ዐላ፣ መስኡል መሕበር ወጠን ሸባብ ወደረሰ ኤሪትርያ ዲብለ ምዴርየት ሻብ ዐሊ አሕመድ እትለ ቀደመዩ ተቅሪር ሸርሐ። ምሻርከት ወቅል እብ ዓመት መትጃጋር ትሩድ ህዬ እብ ፍንቱይ ለአትረአ ዲቡ ክም ዐለ ሐቆለ ሸርሐ ህዬ፣ እዳረት ወፈሬዕ መፈወድየት ርያደት ምዴርየት ለወደዋ ሰዳይት ሐመዳ። ሙዲር ምዴርየት ዐሰብ አሰይድ ተስፋይ ዘርኤ እብ ጀህቱ፣ ብንየት ባቄዕ ወመትጃግራይ ሻብ እግል ኩሉ ጀሃት ሕኩመት ወምጅተማዕ ለአከስስ ወቀይ ዐቢ ሰበት ቱ፣ ሰዳይት እዳረት ክም ኢትትፈንቴ ምኑ አከዳ። ዲብላ መናሰበት እትላ ገብአ በራምጅ ጅግራ ለተዐወታ አፍረዓት ንኡሽ ጀዋእዝ ተሄባ። መትነዛም ሸባብ ሸቃላ ምዴርየት ዐሰብ ሐድ 800 ነፈር ቡ። ፖሊስ አቅሊም ዐንሰበ፣ ፈሀም ሙጅተማዕ ዲብ ቃኑን እግል ልዕቤ ለአመመ መሓደራት ምን ዮም 21 እስክ ዮም 24 ፌብርዋሪ ዲብ መዲነት ከረን ሀባ። መስኡል ዳፍዖት ጀራይም ሜጀር ወልዱ ዘወልዲ እብ ብዝሔ ለልትረአው ጀራይም ወዐገብ ሐቆላ እብ ተፍሲል ቀደመ። የአምር ቃኑን ምን መስኡልየት ሰበት ኢለአተክሬ፣ ሸባብ ፋዝዓም እንደ ገብአው እብ አደብ እግል ልትሐረኮ፣ ከምሰልሁማ ምን ኩሉ ምን ወጠንየት በረ ላቱ አፍካር እግል ልትሐፈዞ መክራ። እትለ ሐልፈት ሰነት እብ ደረጀት አቅሊም 3331 ጀሪመት ወ1791 ዐገብ ክም ትሰጀለ፣ እብ ለትፈናተ ብቆት ጠቢዐት ህዬ 27 ነፈር ክም ሞተውመ ሜጀር ወልዱ እብ ተውሳክ ሐበረ። መስኡል ብሑስ ብቆት ትራፊክ ትሌንቴ ግርማይ ተስፋይ እብ ጀህቱ፣ መኪነት በራ ምን ቃኑን አሳዕዮት፣ ዓፍየት መኪነት ኢፈተሾት፣ ወረቀት ስዋገት ለአለብካ ሰወጎት፣ ለአግደ አስባብ ናይላ ጀራ ብቆት ክምቱ ሐቆለ ወደሐ፣ ምጅተማዕ እብ ዓመት ዋልዴን ህዬ እብ ፍንቱይ ዲብ ዳፍዖት ብቆት እግል ልሻርኮ አትፋቀዳ። እብ አሳስ ለአትቀደማ ተቅሪር፣ እት ሰነት 2022 እብ ብቆት ትራፊክ ሐምስ ነፈር መይቶ እት ህለው፣ 207 ክም ጃርሐው፣ ዲብ መምተለካት ህዬ ሐድ 4 ሚልዮን ናቅፋ ለልትዋገም ደማር ክም ጀራ ተውዴሕ ቀርባ። ቃእድ አወላይ መርከዝ ፖሊስ ከረን ትሌንቴ አምናይ ዘውዴ ህዬ፣ ሙጅተማዕ ዲብ ቃኑን ለቡታ ፈሀም እንዴ ዓባ፣ ጀራይም ወዐገብ እግል ዳፍዖት ዋጅብ ዶሩ እግል ለአግዴ ተሐሰባ። ዲብ ደንጎባ ምን ቅያስ ወለዐል ለልሽሕና መካይን ዲብ ብቆት ለሀለያ ሰበተን፣ ፖሊስ መታብዓት ወጂበት እግል ሊዴ ዲበን፣ ሰዐይ መካይን ዲብ ሸዐብ ብዝሔ ለሀለ ዲቡ ድዋራት እግል ልትከራዕ፣ ሸዐብ ምስል ፖሊስ መዓወነቱ እግል ለአዚድ ወሐብሬ እግል ልሰጅል ለልብል ወብዕድ አራእ ወፊናታት ቀርባ። ከበር ርያደት ዲቡ ሐቆ ንተዐዴ ህዬ፣ ኤሪትሪ መትጃግራይ ሄኖክ ሙሉብርሃን ዕዉት ቱር ሩዋንዳ 2023 እንዴ ገብአ፣ ፍንቱይ ታሪክ ሸቃ። እት ሰነት 2022 ከምሰልሁመ እት ሰነት 2023 ካስ ሻምፕዮን ብድረ ዐጀለት አፍሪቃ ለነስአ ሄኖክ፣ ዮም እትላ ገብአ ሳምናይ ወናይ ደንጎባ ብድረ ቱር ሩዋንዳ፣ ስሙያም ውላድ ኦሮጳ መትባድረት እንዴ ባድራ ለሰልፈይት ደረጀት እንዴ ረክባ ተዐወታ። እት ዮም 13 ፌብርዋሪ ዲብ ጋና እትለ ገብአ ሻምፕዮን ብድረ ዐጀለት አፍሪቃ ሜዳልየት ደሀብ ለረክባ ሄኖክ፣ እት ቀበት ክልኤ ሳምን ክልኤ ዐበዪ ዐውቴ እግል ለአምጽእ ሰበት ቀድራ፣ እት ለትፈናተያ ወሳይል እዕላም ልትሃገያ እቡ ሀለያ። ሄኖክ ሙሉብርሃን ወወድ ኢጣልያ ላቱ ወልተር ካልዞኒ ዲብ ሕድ ለአሸቢህ ወቅት ወድ ቤልጁም ሊሰርፍ ዊልያም ህዬ እብ ሰለስ ሳንየት ሌጣ እንዴ ደንገራ፣ ዲብ ሳምናይ ወናይ ደንጎባ መርሐለት ቱር ሩዋንዳ ሰበት በጽሐው፣ ለብድራ ብዝሓም ሕስር ክም ለህዩቡ ገብአ። እሎም ሰለስ መትባድረት ምስላ እንዴ ልስዔ ለወዐላ ሐሽም እንዴ ገብአው፣ ዲብ ናይ ደንጎባ ብድራ ሐቆላ በጽሐው ህዬ፣ ሄኖክ ቅድረቱ ለአስበታ እባ ገያደት ናይ መርሐለት ወናይ ወቅት ክልኤ ዐውቴ ሰጀላ። እት ቀበት ሰማን ምዕል ሐድ 1130 ኪሎ ሜተር ሐቆላ ሄረራ ህዬ፣ መንዴረት ኤሪትርያ ዲብ ነሺድ ወጠን እንዴ ተሌት፣ እት ቀደም ዐስሮታት አላፍ ዔፍየት እብ ሕሽመት አንበልበለት። ኤሪትርይን ስካን ሩዋንዳ ህዬ፣ ሄኖክ እንዴ ረፍዐው ዲብ ሸዋሬዕ ኪጋሊ ፈርሐቶም ሸርሐው። ዲብ ቱር ሩዋንዳ ናይ ዮም ዓመት ክልኤ ናይ መርሐለት ዐውቴ ለሰጀላ መትጃግራይ ሄኖክ ሙሉብርሃን፣ እት ቀበት ክልኤ ወሬሕ እብላ ጀማዕዩ ናይ PCAS ንቃጥ ምን 311 ዲብ 24 ደረጀት እግል ልትወቀል ሰበት ቀድረ፣ ዲብ ዕን ናይ ፍረቅ ኦሮባ እግል ልእቴ ቃድር ሀላ። ዲብ ዐውቴ PCS መ 445 ደረጀት እንዴ ትወቀላ፣ ፓሽካር እንዴ ተላ ካልኣይ ተርቲብ ጻብጥ ሀላ። ኤሪትሪ ህዬ ሄኖክ ወመሊሃሙ ለአምጸዋ ነቲጀት እንዴ ትሰዴት፣ ደረጀታ ምን ወቅት ዲብ ወቅት እት ትወቀል ትመጽእ ህሌት። ስስ መረት ለሔሳ ወድ አፍሪቃ መትባድራይ ናይ እሊ ብድራ ለትሰማ ሄኖክ፣ ሐቆላ ብድራ እትለ ሀበዩ ሸሬሕ፣ እግል ሐድ ሰለስ ወሬሕ መዳሊት ባቄዕ ክም ወዳ ሐቆላ ሐበራ፣ ምን መትባድረቱ መጽኡ ለዐለ ህጁማት እንዴ ፈላ፣ እለ መርሐለት እለ እግል ልትዐወት ዲባ ሰበት ቀድረ ሐበን ክም ልትሰምዑ ሐበራ። ዲብ ወጠንዬ ለህሌት ዒድ ልትርኤነ ህላ ለቤላ ሄኖክ፣ እብላ ናይ ዐውቴ መናሰበት እት ቀበት ዐድ ወካርጅ ለህለው ኤሪትርይን አሰናይና ቤላ። ቱር ሩዋንዳ እት ሰነት 2019 ናይ 2.1 መቀየሲ ምን ጸብጣ ወሐር፣ ዲብላ ሰነት ለሃ መርሃዊ ቅዱስ፣ እት ሰነት 2020 ወእት ሰነት 2022 ህዬ ናትናኤል ተስፋጽዮን ከም ተዐወተው ልትአመር። እብሊ ህዬ ዲብ ሐምስ ሰነት አርበዕ መረት ኤሪትርይን መትባድረት ተዐወተው በህለት ቱ። እት ሰነት 2010 መ እሎ ኦሎምፕያይ መትባድራይ ዳንኤል ተክለሃይማኖት ዕዉት ክም ዐለ ልትዘከር። ምተቅብለትና፣ አዜ ህዬ ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። ድወል ምውዳቅ ጸሓይ እግል ዩክሬን ወድያሁ ለሀለያ ሰዳይት ዐስከርየት ለልትቃወም አሴራር ሰላም፣ ዲብ ኢጣልያ፣ ጀርመን ወፈረንሳ ለልትረከበ ዲበን ድወል ኦሮፓ ማሌ 25 ፌብርዋሪ ገብአ። ለመሴረት ለሰዳይት ዐስከርየት ለሐርብ ምን ኬለሞት እንዴ ሐልፈት፣ ዲብ ፍዕል ለተአመጽአ ፋኢደት ክም ይህሌት እንዴ ሐበረው፣ እግል ትብጠር ትላከው። እምበል እሊ፣ ለመሴረት ድወሎም ሰልፍ ዲብ ሸዕበን ጃሪ ለሀላ መሐገዝ እቅትሳድ ሐል እግል ሊደያ ተሐሰበው። እብ ድወል ምውዳቅ ጸሓይ ቃርሕ ለሀላ ሐርብ ዩክሬን፣ ምንለ አስባብ ናይላ እብ ደረጀት እዲና ክልቅት ለሀሌት ኢመስኩበት እቅትሳድ ክምቱ ለሐበራ ተቃሪር፣ ለአተልያ መደረት እብ ፍንቱይ ዲብ ድወል ኦሮባ እብ ዛህር ትትርኤ ክም ህሌት አፍሀመው። ዲብ ኦሮፓ ሌጣ እንዴ ኢገብእ፣ እግል ዩክሬን ለትወቀለት ሰዳይት ወዴ ለህሌት አሜሪካ፣ ናይ መቃወማት አሴራር ሰላም እት ገብእ ጻንሕ ቱ። ሩስያ ተስዲር ፔትሮል አስክ ፖላንዳ ትወድዩ ለጸንሐት ተስዲር ፔትሮል እግል ተአብጥሩ ክም ቀረረት ማሌ 25 ፌብርዋሪ ሐበረት። ለቀራር ረድ ፍዕል ናይላ ፖላንድ ለነስአቱ ጥዉር ደባባት አስክ ዩክሬን ናይ ንድአት ምስዳር ክምቱ ሕኩመት ሩስያ ሕብርት ህሌት። እላ ተስዲር ናይ አብጠሮት ምስዳር ዲብ ቀረቦት ፔትሮል ፖላንድ ደማር ከብደት እግል ተአትሌ ከም ትቀድር ምን አዜ ልትጌመም ሀላ። ሩስያ ሐዝር ሐቆላ ገብአ ዲባ፣ ዲብ ብዝሓት ድወል ኦሮፓ ትወድዩ ለጸንሐት ተስዲር ፔትሮል ወጋዝ ክም አብጠረቱ ለልሐብር ተቃሪር፣ ለቀራር ዲብ ኦሮፓ ኢመስኩበት ፔትሮል ካልቅ ክም ሀላ ለአፍህም። ሕኩመት ሩስያ እግላ አዕዳእ ድወል እትሓድ ኦሮፓ እትሊ ሰለስ አምዔላት ዲብ ደውለታ ለወድያሁ ዐስራይ መነዕ እግሉ ለከፌ በሊስ ክም ተህይብመ ሕብርት ህሌት። ዲብ ምንክር ምፍጋር ምውዳቅ ወምግባይ ክፈላት አሜሪካ ጃሪ ለሀላ ቅርሲስ ሐድ ኦሮት ሚልዮን አብያት እምበል ጣቀት ከህረበት ከም ተርፋ ተሐበራ። ዲብ ውላየት ማሽንጋን ሌጣ ሐድ ሰር ሚልዮን ቤት ጽልሙት ክም ሀላ ተቃሪር ለሐብር። እብ ሰበብላ ዛህረት አላፍ ሰፈርያት ልትዐጠል እት ህላ፣ ዲብ ድዋራት ብዙሕመ መዳርስ ለልትረከብ ዲቡ መአሰሳት ማሕበራይ ክዳማት ዕጡል ክም ሀላ እሙር ሀላ። ዲብ ገሌ እንክር አሜሪካ ቅያስ ቅርሲስ እብ ጌማም 35 ዲግሪ ሰንቲግሬድ ድሁር ክም ሀለ ሕቡር ሀላ። ዲብ አሜሪካ መትረባሽ ሓለት ጀው ለአሰበበዩ ቅርሲስ ነድ ወብዕድ ብቆት ጠቢዐት ዲብ ልደቀብ መጽእ ክም ሀላ ተቃሪር ለአፍህም። ምተቅብለትና፣ እዚ አክባር ቀደም ነአትምም፣ አርእስ አክባር እግል እድገም እግልኩም። መርከዝ በቃዓት መአሰሳት ኤሪትርያ በራምጅ ሸቅሉ ጌመማ። ሳምን መትነዛም ሸባብ ሸቃላ ምዴርየት ዐሰብ እት ዮም 23 ፌብርዋሪ ተማ። ኤሪትሪ መትጃግራይ ሄኖክ ሙሉብርሃን ዕዉት ቱር ሩዋንዳ 2023 ገብአ። ሰዳይት ዐስከርየት ድወል ምውዳቅ ጸሓይ እግል ዩክሬን ለልትቃወም አሴራር ገብእ ሀላ። ሩስያ አስክ ፖላንድ ትወድዩ ለጸንሐት ተስዲር ፔትሮል እግል ተአብጥሩ ቀረረት። እባ ዲብ አሜሪካ ጃሪ ለሀላ ቅርሲስ ሐድ ኦሮት ሚልዮን አብያት እምበል ከህርበት ከም ተርፋ ተሐበራ። ከሓይሳም ወሓይሳት ምተቅብለትና አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።